ମାମୁଁ, କୃଷ୍ଣ ମହାଶୟ କହୁଥିଲେ ଯେ କିଏ ଗୋଟେ କହିଥିଲା ଯେ ସେ ପ୍ରଶ୍ନ ଥିଲା, କାଣା ଗୋଟେ ବୁଝଉଥିଲେ ଯେ ପୁଆଲ ଚୁଟା ମନ୍ତ୍ରୀ କାଣା କହୁଥିଲେ? ନାଇଁ କେ ମାମୁଁ? ଅବୁଝା ରାଜାକେ। ଅବୁଝା ରାଜାକେ ପୁଆଲ ଚୁଟା ମନ୍ତ୍ରୀ। ସେନ୍ତା ଯଦି ପ୍ରଶ୍ନ ଉତ୍ତର ମାନେ କହିପାରୁଛନ୍ ମାମୁଁ, ମୁଇଁ ଗୁଟେ ଏଇ କଲିଯୁଗର ପ୍ରଶ୍ନଟେ ପଚରାମି। ଏଇ କଲିଯୁଗକେ ନେଇକରି ଗୁଟେ ପ୍ରଶ୍ନ କରବ? ହଁ। ଆଗୋ ରେଙ୍ଗାଲ ଗଛ ପୁଣି ଯେ ମହୁଲ ଯେ ଗଛ ଗୋ ବାବୁ, ମହୁଲ ଯେ ଗଛ। ହଁ, ହଁ। ଆରୁ କେନୁ ଜନ୍ମ ହୋଇଥିଲା କହ ଗୋ ଶ୍ରୀ ବତ୍ସ। ଆଗୋ ରେଙ୍ଗାଲ ଗଛ ଯେ ପୁଣି ଥିଲା ମହୁଲ ଗଛ ଗୋ ବାବୁ, ଥିଲା ମହୁଲ ଗଛ। ଆରୁ କେନ୍ତାନୁ ଜନ୍ମ ହୋଇଲା କହ ଗୋ ଶ୍ରୀ ବତ୍ସ। ଆରେ! ବେଦୀଶାଳରେ କାହିଁକି ସେମାନେ ରହିଲେ ଗୋ ବାବୁ, ସେମାନେ ରହିଲେ? କାମ ଲୋ ଏଇଟା? ଆରେ ହଳଦୀ ତେଲ ମାଖି କରି ସେଠାନେ ବସିଲେ। ମାନେ ଗୁଟେ ବେଦୀଟେ ବନାଲେ। କଲିଯୁଗ ଗୁଟେ ବିହା କଲେ। ହଁ। ରେଙ୍ଗାଲ ଗଛଟେ ଆନସନ୍। ହଁ। ଆରୁ ମହୁଲ ନଡ଼ିଆ ଗୁଟେ ଆନସନ୍। ମାନେ ଯେନ୍ଟା କି ମହୁଲ ଲଡ଼ିଟେ ଆନିକରି, ମୋର ଢାଲି ଜାନବ। ହଁ। କାଁ ହେଲା ଯେ ସେ ବେଦୀଶାଲେ ସେ ଦୁଇଟା ଗଛକେ ରଖା ହେଲା? ଆର୍ ତେଲ ହଳଦୀ ମଖା ହେଲା। ଆର୍ ସେମାନେ କେନୁ ଜନ୍ମ ହେଇଥିଲେ? ଓ, ସେଟା ବେ! ହଁ। ଆରେ ଇ କଥାଟା କହିଦେବ ମୋର ଲୀଳା ରତନ, ଇ କଥାଟା କହିଦେବ ମୋର ଲୀଳା ରତନ ଗୋ। ମୋର ନୀଳମଣି ରେ, ରୂପାଣୀ ରେ, ଇ ତମର କଲା କାକନ, ଇ ତମର କଲା କାକନ। ବାବୁ ଗୋ। ହଁ, ହଁ। ଇଟା ଯଦି କହେଲେ ମୁଇଁ ଜାନମି ଯେ ଶ୍ରୀକୃଷ୍ଣ, ନାଇଲେ ଖାଲି ଟଁ ଟଁ। ହଁ। ସଖା। ଏକ ଫୁଟ କେ ବାହାରିବା। ହେନ୍ତା। ତେଣୁ କରି କାଣା ହେଇଛେ ଜାଣିଛ? ଅତି ସୁନ୍ଦର ଭାବରେ ପଚରିଛନ୍, ତମର ଉତ୍ତର କହିଦେମି ଗୋ ଦୁତି। କାଣା? ତମର ଉତ୍ତର କହିଦେମି। କହିଦେବ? ହଁ, ହେଟା ଛନେ ଲାଗ୍ବା। କହ। ଦେଖ, ଶୁନ, କହିଦଉଛେ। ହଁ। ରେଙ୍ଗାଲ ଗଛ କେନୁ ଜନ୍ମ ହେଇଥିଲା, ହଁ। ଆର୍ ମହୁଲ ଗଛ କେନୁ ଜନ୍ମ ହେଇଥିଲା। ହଁ। ତାକେ ଆନିକରି କାଁ ହେଲା ଯେ ବେଦୀ ଜାଗାରେ ପୂଜା କଲେ। ପୂଜା କଲେ। ହଁ। କହିଦଉଛେ, ସଖା। ହଁ। ଆରେ ଦୁଇ ଦିନିଆ। କାଁ ବୋଇଲୁ କହ ତାକେ? ସଖା ବଏନି। କକା ବୋଲୁଛେ, କକା। ସଖା ବୋଲି। ମୁଇଁ ଆଇଲା ବେଲୁ ଶୁଣୁଛେ। ମୁଇଁ ଯେନ୍ଟା ପଚାରୁଛେ ସେଟା କହ। ହେନ୍ତା ଏ ତ। ହଁ, ହଁ। ତାହେଲେ ମନ ଦେଇକରି ଶୁଣ। ଆଚ୍ଛା, ଆଚ୍ଛା। ଆଗ ଶୁଣ, ଶୁଣ, ଦୂତୀ ସହି ଗୋ। ତୋର ପଚାରିବା କଥା। ବୁଝାଇଣ କହିଦେବି, ତୋର ମନୁ ଛାଡ଼ି ଯିବ ଚିନ୍ତା। କାଣା ହେଇଛେ ଜାଣିଛ ଦୂତୀ? କାଣା ହେଇଛେ ତ? ଆଗୋ ଦେବଦାନ ବଳ ମିଶି, ଦେବଦାନ ମଜେ ମିଶି ସମୁଦ୍ର କରିଲେ ମନ୍ଥନ। ଅନେକ ପଦାର୍ଥ ତହିଁ ଗୋ ମନ୍ଥନ ହୋଇଲା ଉତ୍ପନ୍ନ। ଦେବ ଏବଂ ଦାନବ ଅସୁରମାନେ ଆର୍ ଦେବତାମାନେ ମିଶିକରି ସମୁଦ୍ର ମନ୍ଥନ କଲେ। ସେଇ ସମୁଦ୍ର ମନ୍ଥନରେ ହଁ, ହଁ। ଅନେକ ପଦାର୍ଥ ଉତ୍ପନ୍ନ ହେଲା। ଆଚ୍ଛା। ଲକ୍ଷ୍ମୀ, ଚନ୍ଦ୍ର, ନକ୍ଷତ୍ର, ହଁ। ଅନେକ ପଦାର୍ଥ, ଆଚ୍ଛା। କୌସ୍ତୁଭ ହାର, ଐରାବତ, ହଁ। ଅନେକ ପଦାର୍ଥ ସେନ ଉତ୍ପନ୍ନ ହେଲା। ଆଚ୍ଛା, ଆଚ୍ଛା। ସେ ସମୟରେ କାଣା ହେଇଛେ? କାଣା ହେଲା? ଆଉ ଗୋଟେ ଜିନିଷଟେ ଉତ୍ପନ୍ନ ହେଇଥିଲା। ହଁ। ଆଗ ବିଷ ଦେଖ ଅମୃତ। ଯେ ହଇଲା ବାହାର। ସେ ବିଷକୁ ପାନ କଲେ ଗୋ, ସେ ବିଷକୁ ପାନ କଲେ ଗୋ ଭୋଲା ମହେଶ୍ୱର। ସେହି ସମୟରେ ହଁ, ହଁ। ଯେତେବେଳେ ବିଷ ବାହାରିଗଲା ସମୁଦ୍ର ମନ୍ଥନରୁ, ହଁ, ହଁ। କାଣା କରସୁଁ ବଏଲେ, ହଁ। ଏବଂ ଦେବଦେବ ମହାଦେବକେ, ହଁ, ସେ ବିଷଟା ଦେଇଦେଲେ ପାନ କରବାର୍‌କେ। ଆଚ୍ଛା, ଆଚ୍ଛା। ମାନେ ସେ ବିଷ ଦେବଦେବ ମହାଦେବ ଶିବ ମହାପ୍ରଭୁ ବିଷକେ ପାନ କଲେ, ପିଇଲେ। ପିଇଦେଲେ। ଯେତେବେଳେ ପିଉଛନ୍ କାଣା ହଉଛେ? କାଣା ହଉଛେ? ଆଗୋ ପାନ କରିବା ସମୟେ ଦୂତୀ ଗୋ ଦୁଇ ବୁନ୍ଦା ଜାଣ। ହେ ତଳରେ ପଡ଼ିଲା ଦେଖ, ତୋର ମନ ଦେଇ ଶୁଣ। ତେଣୁକରି କାଣା ହେଇଛେ? ଯେତେବେଳେ ସେ ବିଷକେ ହଁ, ହଁ। ଦେବଦେବ ମହାଦେବ ପାନ କରୁଛନ୍, କରୁଛନ୍। ପିଇବାର ସମୟରେ, ହଁ, ଦୁଇ ବୁନ୍ଦା ବିଷ ତଲେ ପଡ଼ି ଯାଉଛି। ହଁ, ହଁ। ଯେତେବେଳେ ପଡ଼ି ଯାଉଛି, ହଁ, ହଁ। ନାରଦ କାଣା କଲେ? କାଣା କଲେ? ଆଗୋ ନାରଦ ଯାଇଣ ଦୂତୀ ଗୋ, ଦେଖ ବ୍ରହ୍ମାଙ୍କୁ କହିଲେ। ହେ ବ୍ରହ୍ମା ଦେଖ ତାହା ସହି ଗୋ ମନେ ବିଚାରିଲେ। ସେହି ବିଷ ଯେତେବେଳେ ଦୁଇ ବୁନ୍ଦା ତଲେ ପଡ଼ି ଯାଉଛେ, ହଁ, ହଁ। ନାରଦ ଯାଇକରି ବ୍ରହ୍ମାକେ କହିଲେ। କାଁ ବୋଇଲେ? ଯେ ଏଇ ବିଷ ଦୁଇ ବୁନ୍ଦା ଯଦି ପଡ଼ିଗଲା, ହଁ, ହଁ। ହେଁ, ବୋଇଲେ ଭୂମି ଟା ଭାସି ଯିବା। ଭାସି ଯିବା। ହଁ, ହଁ। ଜଳ ସ୍ଥଳ ହେଇକି ଭାସି ଯିବା ଏ ବିଷ ଯଦି ତଲେ ପଡ଼ିଗଲା। ହଁ, ହଁ। ତାପରେ ବ୍ରହ୍ମା କାଣା କରସି ବୋଇଲେ? ହଁ, ହଁ। ମନେ ଚିନ୍ତା କଲେ। ହଁ। ଆଗୋ ସେ ସମୟେ ବ୍ରହ୍ମା ଦେଖ, ଏ ଶାପ ଦେଲେ ଧନ। ଦୁଇଟି ବୃକ୍ଷ ହୋଇଲା, ଆବର କଥା ଦୂତୀ ଶୁଣ। ସେହି ଦୁଇ ବୁନ୍ଦା ବିଷ ହଁ, ହଁ। କେ ବ୍ରହ୍ମା ଶାପ ଦେଲେ। ଆଚ୍ଛା, ଆଚ୍ଛା। ଯେ ଦୁଇଟା ବୃକ୍ଷ ମାନେ ଦୁଇଟା ଗଛ ହବେ। ହଁ, କାଁ କାଁ ଗଛ ହେଲା ଗୋ? ଗୁଟେ ହେଲା ମହୁଲ ଗଛ, ହଁ, ହଁ। ଆଉ ଗୁଟେ ହେଲା ରେଙ୍ଗାଲ ଗଛ। ରେଙ୍ଗାଲ ଗଛ। ହଁ, ହଁ। ହେଲେ କାଣା ହେଇଛେ? କାଣା ହେଇଛେ? ଏ କଲି ଯୁଗରେ ଯେ ଏକ ବୃକ୍ଷ ବିଷ ଯେ ହଇବ। ଏ ଆର ବୃକ୍ଷ ଅମୃତ ରୂପରେ ଯାଇଣ ରହିବ। ଏଇ କଳି ଯୁଗରେ ହଁ, ହଁ। ଆମର ମାନବ ସମାଜ ମାନେ ଜାନବେ ଆଚ୍ଛା। ଯେ ଗୁଟେ ଗଛ ବିଷ ରୂପରେ ହେବ, ହଁ, ହଁ। ଏବଂ ଅନ୍ୟ ଗଛଟେ ଅମୃତ ରୂପରେ ହେବ। ହଁ, ହଁ। ଯେନ୍ଟା କି ମହୁଲ ଗଛ, ହଁ। ସେଟା ବିଷ ରୂପ ଧାରଣ ହେଲା। ଯେହେତୁ ମଦ ହେଇଗଲା। ମଦ ହେଇଗଲା। ହଁ, ହଁ। ମଦର ଅନ୍ୟ ନାମ କାଣା? ବିଷ। ବିଷ। ହଁ, ଯଦି ବନେଇକରି ଯଦି କେନ୍ଟା ରନ୍ଧାଟା ଟିକେ ବନେଇକରି ପିଇଲା ବେଲେ ତ ମଲା ନାଇଁ କେ ହୋ। ମଲା କି। ହଁ, ସେ ଗୁଟେ ହେଲା ବିଷ ଏବଂ ଅନ୍ୟଟା ହେଲା ରେଙ୍ଗାଲ ଗଛ ଯେନ୍ଟା ହଁ, ହଁ। ଅମୃତ ସମାନ ହେବା ବୋଇଲେ। ଆଚ୍ଛା, ଆଚ୍ଛା। ହଁ, ତେଣୁକରି କାଣା ହେଇଛେ? କାଣା ହେଇଛେ ଗୋ? ତେଣୁକରି ଏଇ ସେ ଗଛକେ କାଣା କେନ୍ତା କରି ପୁଣ୍ୟ ହେବେ ଜାଣିଛ? କେନ୍ତା କରି ଗୋ? ଯେତେବେଳେ କି ବିହା ହେବା, ହଁ, ହଁ। ସେଇ ସମୟରେ ଦୁହି ଗଛକେ ହଁ। ସେନ ଆନିକରି ଗୁଟେ ଜାଗାରେ ଏକତ୍ରିତ କରି ମିଲନ କରି କରି ହଁ। ତାକୁ ତେଲ ହଳଦୀ ଚଖାଯିବ। ରେଙ୍ଗାଲ ଗଛ ହେଲା ପୁଲ୍ଲିଙ୍ଗ, ହଁ। ଆର୍ ମହୁଲ ଗଛ ହେଲା ସ୍ତ୍ରୀଲିଙ୍ଗ। ସ୍ତ୍ରୀଲିଙ୍ଗ। ଆଚ୍ଛା। ପୁଲ୍ଲିଙ୍ଗ, ସ୍ତ୍ରୀଲିଙ୍ଗ। ଏ ଦୁହି ଜଣକେ ଆନିକରି ସେନ ଏକତ୍ରିତ କରାଯିବ। ଆଗୋ ବାବୁ, କେନ ପ୍ରମାଣ ଅଛି ଗୋ? ଆଗୋ ଶୈବ ପୁରାଣ ଗୋ ଦେଖ। ଆଗୋ ନାରୀମଣି। ଏ ପଦକୁ ଭାବିଲେ କେ ଗୋ ଦଣ୍ଡ ଚୂଡ଼ାମଣି। ହେଲା ଗୋ ପିଲା। ହେଲା। ହେଲା। କାଳିଜାଇ ସୁର ଗୁଟେ ଗାଇଲେ ଭଲ୍ ଲାଗବା। ଆର୍ ବବା ବଡ଼ ମା। ବବା ବବାନେ ବଲୁଥିବେ, ଚରିତ୍ର ଶାସ୍ତ୍ର, ପୁରାଣ ଶାସ୍ତ୍ରକେ ନେଇକରି କେନ୍ ପ୍ରଶ୍ନ ଉତ୍ତର ଗୁଟେ ହେଲେ ଭଲ୍ ଲାଗତା। ଆରେ ଏଇ ମେଲଛାମାନେ, ସେ ଠେଙ୍ଗୁଆ ପିଲାମାନେ। ଏମାନେ ବଲୁଥିବେ କେନ୍ ସମ୍ବଲପୁରୀ ଗୁଟେ ଗାଇଲେ ଭଲ୍ ଲାଗତା। ହଁ, ଏଥର ମେଲଛାମାନେ ଦେଇଛନ୍। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଇଛେ? ହେ ତୁଇ ଆଗୋ, ଆଗୋ ଦୂତୀ। ତୋତେ ଡାକୁଛେ ମୁଇଁ ଶ୍ରୀପତି। ମୋର୍ ସୁନା କେନ ଅଛୁ ଗୋ ଲୁକି। ମୁଇଁ ତୋର୍ ବାଟ ରହିଛେଁ ଟାକି। ଆରୁ ଦିନେ କେତେ ଗଲେ ମୁଇଁ ମରିଯିମି ଗୋ। ମତେ ଡକ୍ଟର ଦେଲାନ ଲେଖି। ଇନେ ନି ମରବୁ। ଇ ଗାଁରେ ଗାଁ ଖୁଲି ନି ମରବୁ। କାଁ ହେଲା? ହେ ଭାଲେ ମରବୁ ଯେ କିଛି ନି ଲୋକ, ଇନେ ନି ଗନ୍ଧବୁ ନେଲେ ମଲେ ସେ। ହେନ୍ତା କେଁ? ଭାଲେ ମରବୁ, ଅଚିନ୍ତା ମରବୁ। ବାବୁରେ। ହଁ। ହେ ତୁଇ ଆଗୋ, ଆଗୋ ଦୂତୀ, ତୋତେ ଡାକୁଛେ ଗୋ ଶ୍ରୀପତି। ହେ ତୁଇ ଆଗୋ, ଆଗୋ ଦୂତୀ, ତୋତେ ଡାକୁଛେ ଗୋ ଶ୍ରୀପତି। ମୋର୍ ସୁନା କେନ ଅଛୁ ଗୋ ଲୁକି, ମୁଇଁ ତୋର୍ ବାଟ ରହିଛେଁ ଟାକି। ଏ ଆରୁ ଦିନେ କେତେ ଗଲେ ମରିଯିମି ଗୋ, ମତେ ଡକ୍ଟର ଦେଲାନ ଲେଖି। ଆରୁ ଦିନେ କେତେ ଗଲେ ମରିଯିମି ଗୋ, ମତେ ଡକ୍ଟର ଦେଲାନ ଲେଖି। ସଖା ହୋ, ହେ ଆସ ରେ ମୋର୍ ଧନ, ଦେଖାଲା ସପନ, କେତେ ଲାଡ଼େ ଗେଲେ ପିଆଲା ମତେ ସ୍ଲୋ। ଇ ଜୀବନରେ ଜିନ୍ଦଗିରେ ସବୁ ପଛେ କରବ, ଗୁଟେ ଜିନିଷ ନାଇଁ କରବ। କାଣା ବୋ? ଯେ ଯଦି ଯାହାକେ ସଚ୍ଚା ପ୍ୟାର କରୁଥିସି, ପହଲା ପ୍ୟାରକେ ଭାଗ୍ୟ କରିଥିଲେ ଯେ ପାଇବା ନା, ତ ପହଲା ପ୍ୟାରରେ ମିଷ୍ଟେକ୍ ହେଇସି। ହେ କଲି ତାକେ ମୁଇଁ ପ୍ୟାର, ଜିନ୍ଦଗି ହେଲା ମୋର୍ ବେକାର। ବଲାଙ୍ଗୀର ୱାର୍ଲଡ ଠାନୁ ସାରି ଦେଲି ନରେ, ନାଇଁ ଛାଡୁଛେ ମୋର୍ ବେମାର। କଲି ତାକେ ମୁଇଁ ପ୍ୟାର, ଜିନ୍ଦଗି ହେଲା ମୋର୍ ବେମାର। ଇ ବଲାଙ୍ଗୀର ୱାର୍ଲଡ ଠାନୁ ସାରି ଦେଲି ନରେ, ଛାଡୁଛେ ମୋର୍ ବେମାର। ଦିହେ ସାରା ମୋର୍ ଯାଉଛେ ତତି, ମତେ ହେବା କାଏ ରକତ ବାନ୍ତି। ତତେ ସେ ବେମାର ହେଲାନ ସେନ ରକତ ବାନ୍ତି ବେଲେ। କେନ୍ ବେମାର? ସେ ଟିବି ବେମାର। ଟିବି ବେମାର? ହେନ୍ତା ନାଇଁ ସେ। ମତେ ଯେତେବେଲେ ବ୍ଲଡ ଟେଷ୍ଟ କଲେ, ହଁ। ବ୍ଲଡ କ୍ୟାନ୍ସର ହେଲା କା ବୋଇଲେ ନାଇଁ ହୋ। ବ୍ଲଡ କ୍ୟାନ୍ସର ବି ନି ହେଲା? ନାଇଁ ହେଲା। ଟିବି ବେମାର ବି ନି ହେଲା? ମୋର୍ ଲିଭର ଖରାପ ହେଲା କା ବୋଇଲେ ଯେ ତୁଇ କେନ୍ ନ ପିଆ ପିଇ କରସୁ ଯେ ବୋଇଲେ। ଲିଭର ଖରାପ ହେବା। ଏ 2025କେ ତତେ ଗୁଟେ ନୂଆ ବେମାରଟେ ହେଇଗଲା। ସେ ଗୁଟେ କାଁ ବେମାର? ଏଲ୍ ବେମାରଟେ ହେଇଗଲା। ଏଲ୍ ବେମାର, ଏଲ୍ ବେମାର। ହଁ। ନୂଆ ବେମାରଟେ ବାହାରଲା ତତେ। ଲଭ୍ ବେମାରଟେ ହେଇଗଲା। ମୋର୍ ପାସ୍କେ ନି ଆବୁ ଡେଗାବୁ। ହେ କଲି ତାକେ ମୁଇଁ ପ୍ୟାର, ଜିନ୍ଦଗି ହେଲା ମୋର୍ ବେକାର। ଇ ବଲାଙ୍ଗୀର ୱାର୍ଲଡ ଠାନୁ ସାରି ଦେଲିନ ରେ, ନାଇଁ ଛାଡୁଛେ ମୋର୍ ବେମାର। ଦିହେ ସାରା ମୋର୍ ଯାଉଛେ ତାତି, ମତେ ହେବା କାଏଁ ରକତ ବାନ୍ତି। ଦିହେ ସାରା ମୋର୍ ଯାଉଛେ ତାତି, ମତେ ହେବା କାଏଁ ରକତ ବାନ୍ତି। ଏ ସୁନା କେନ ଅଛୁ ଗୋ ଲୁକି, ମୁଇଁ ତୋର୍ ବାଟ ଜଗିଛେଁ ତାକି। ସଖା। ମା ବୋଧେ ନାଇଁ ସେ, ହଁ। ଆପଣାର ବୋଲି ମୋର ତାକେ ଦେଲି। ବୁଝିଲନି ଥରେ ହେଲେ, ଇ ମୋର୍ ଭଲ ପାଇବାର ଦେଇ ଉପହାର ଚାଲିଗଲା ବହୁ ଦୂରେ। ସାଥୀ ରେ, ହେ ସାଥୀ ରେ, ସାଥୀ ରେ, ସାଥୀ ରେ। ଜୁଦାଇ, ଜୁଦାଇ, ତୋର ଜୁଦାଇ, ମୋର୍ ଧନ ରେ, କେନ୍ ମତେ କନ୍ଦଉଛେ। ଏ ଜୁଦାଇ, ଜୁଦାଇ, ତୋର ଜୁଦାଇ, ମୋର୍ ସୁନା ରେ, କେନ୍ ମତେ କନ୍ଦଉଛେ। କେତେ ଲୋକ ଭିଡ଼େ ଥିଲେ ବି ଏକଲା ଲାଗୁଛେ, କିରା ପାଖେ ହେଲେ ବି ନାଇଁ ଶୁଭୁଛେ, ଆଖିର୍ ପାନି ଝରି ଯାଉଛେ। ମରି ଯିମି ଲେଖେ ଲାଗୁଛେ, ଏ ମୋର୍ ଧନ, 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 ମାଲି ଧନ ରେ, ମରି ଯିମି ଲେଖେ ଲାଗୁଛେ। ଜୁଦାଇ, ଜୁଦାଇ, ତୋର ଜୁଦାଇ, ମୋର୍ ଧନ ରେ, ଦିନ ରାଏତ ମତେ କନ୍ଦଉଛେ, ଦିନ ରାଏତ ମତେ କନ୍ଦଉଛେ। ସଖା, କୃଷ୍ଣ ଏବଂ ଢୋଲିଆ ଅଭିନୟରେ ଆସିକରି ବାପା ତୁଲ୍ୟ ଅନେକ ଭାରତ ମନ୍ତ୍ର ପ୍ରଦାନ କରିଛନ୍। ଆଶୀର୍ବାଦ ଆମର ଉପରେ ଥାଉ ବୋଲା ଦେଖ। ଏକ ବାର ନେକ୍ସଟ ଟାଇମ୍ କୁଞ୍ଜ ଘରେ ଟିକେ ହୁଅ। ଓକେ। ତେଣୁକରି ଏ ଆସରେ ସୁନା ମୋର ନମନ।